ະບາຍດີ ນ້ອງຊື່ວ່າຕ້າ ຊື່ແທ້ຊື່ລັດໄພວັນ ສອງປະເສີດ. ໂດຍ ມື້ນີ້ກໍໄດ້ພາອາຈານເພິ່ນມາເບິ່ງອັນພະທາດສີໂຄດຕະບອງ ມາກາບໄຫວ້ ເພາະວ່າພະທາດສີໂຄດຕະບອງເປັນສະຖານທີ່ສັກສິດຂອງຊາວແຂວງຄຳມ່ວນ. ເພາະວ່າມວນຊົນ ຫຼືວ່ານັກທ່ອງທ່ຽວທີ່ມາຈາກເໜືອຈາກໃຕ້ຢູ່ໃນລາວ ແລະກະນັກທ່ອງທ່ຽວຈາກຕ່າງປະເທດ ເພິ່ນມາ ເພິ່ນກະຈະຄິດເຫັນພະທາດສີໂຄດຕະບອງນີ້ເປັນບ່ອນທຳອິດ ເພາະຄັນຊິເວົ້າແລ້ວເປັນອີກໜຶ່ງສະຖານທີ່ທາງດ້ານວັດທະນະທຳຂອງແຂວງຄຳມ່ວນທີ່ລືຊື່. ໃຜທີ່ກາຍໄປກາຍມາກໍຕ້ອງມາກາບໄຫວ້ສັກກາລະຂໍພອນຢູ່ໃນສະຖານທີ່ແຫ່ງນີ້. ຜູ້ໃດມີອີ່ຫຍັງທີ່ແບບຢາກມາຂໍພອນ ເພິ່ນກໍຈະມາກາບໄຫວ້ຢູ່ນີ້. ແລ້ວກໍພະທາດອົງນີ້ກໍຈະຕັ້ງຢູ່ບໍລິເວນຂອງແມ່ນ້ຳຂອງ. ທາງພາສາໄທ ທາງຝັ່ງนู้ນຈະເປັນຈັງຫວັດນະຄອນພະນົມ. ທາງຝັ່ງໄທກໍຊິວ່ານ້ຳໂຂງ ມີນ້ຳຂອງກັ້ນ. ກໍຈະເປັນປະມານນີ້. ແລ້ວສະຖານທີ່ເນີ້ຍ ກໍທຸກໆວັນສິນ ມັນຈະມີສິນ 8 ຄ່ຳ 15 ຄ່ຳນະ. ຄົນໃນທ້ອງຖິ່ນເພິ່ນກະ ໄວລຸ້ນໜຸ່ມສາວແມ່ນຫຍັງ ເພິ່ນກະຈະພາກັນມາກາບໄຫວ້ຂໍພອນໃນທຸກໆວັນສິນ 8 ຄ່ຳ 15 ຄ່ຳ 14 ຄ່ຳຊີ້ເນາະ ເພິ່ນກະຈະມາໄຫວ້ສັກກາລະບູຊາຢູ່ໃນສະຖານທີ່ນີ້. ໂດຍ ກໍມາກໍເດີນທາງໄມ່ຍາກເນາະ. ແມ່ນ ບໍ່ຍາກ ຄືທາງຝັ່ງໄທກໍມີແຕ່ຂ້າມທ່າເຮືອນະຄອນພະນົມ ໂອ້ ໄມ່ເຖິງ 20 ນາທີກໍເຖິງ. ງ່າຍໆ ໄປງ່າຍມາງ່າຍ ທຳບໍດີ້ພາສອີ່ຫຍັງ ແລ້ວກໍຂ້າມມາ ແລ້ວກໍມາກາບໄຫວ້ຢູ່ນີ້ ແລ້ວກໍໄປທ່ອງທ່ຽວທາງທຳມະຊາດ ເພາະວ່າຢູ່ທີ່ເມືອງທ່າແຂກມີທ່ອງທ່ຽວທາງທຳມະຊາດຫຼາຍ. ໂດຍ.